ສະຫວັດດີຄັບພີ່ນ້ອງ, ພໍ້ກັນອີກກັບຜົມລຸງສອນ ຄົນນອນນາ. ຊ່ວງນີ້ຫຼາຍໆຈັງຫວັດຄັບ ກໍມີຝົນຕົກລົງມາເນາະຄັບ, ກໍເຮັດໃຫ້ລາຄາມັນສຳປະຫຼັງ ดิ่ງລົງ, ລາຄາລົດລົງຕໍ່ເນື່ອງຄັບ. ຫຼາຍໆພື້ນທີ່ພີ່ນ້ອງກໍເລີ່ມເກັບກ່ຽວຜົນຜະລິດແລ້ວຄັບ. ເຖິງແມ່ນວ່າລາຄາຈະຕົກຕ່ຳສ່ຳໃດ ພີ່ນ້ອງກໍອົດທົນສູ້ໄປຄັບ. ແຕ່ລະພື້ນທີ່ພີ່ນ້ອງກໍເລີ່ມເກັບກ່ຽວຜົນຜະລິດອອກຄັບ. ສຳລັບມື້ນີ້ຜົມກໍມີຂ່າວມານຳລຽນ ມາແຈ້ງໃຫ້ກັບພີ່ນ້ອງຊາວໄຮ່ມັນສຳປະຫຼັງຂອງເຮົາໄດ້ຊາບຄັບ. ຂ່າວນີ້ກໍເປັນຂ່າວດີຢູ່ຄັບພີ່ນ້ອງ. ເພິ່ນບອກວ່າມີເງິນຊ່ອຍເຫຼືອໃຫ້ກັບພີ່ນ້ອງຊາວໄຮ່ມັນສຳປະຫຼັງຂອງເຮົາຄັບ. ລັດຖະບານຈັດງົບໝື່ນລ້ານຄັບ ຊ່ອຍເຫຼືອພີ່ນ້ອງຊາວໄຮ່ມັນສຳປະຫຼັງ ເງິນຊ່ອຍເຫຼືອສູງສຸດ 50,000 ບາດຕໍ່ຄົວເຮືອນ. ທະນາຄານເພື່ອການກະເສດ ແລະ ສະຫະກອນການກະເສດ ຫຼື ທກສ ໄດ້ດຳເນີນການໂຄງການຊະລໍການເກັບກ່ຽວມັນສຳປະຫຼັງ ປີ 2567/68 ຕາມນະໂຍບາຍ ໂດຍຈະປ່ອຍວົງເງິນສິນເຊື່ອໝື່ນກວ່າລ້ານບາດຄັບ. ເປັນເງິນຊ່ອຍເຫຼືອແບບເພິ່ນໃຫ້ກູ້ເນາະ ພີ່ນ້ອງເນາະ. ຕາມຫົວຂໍ້ຂ່າວເພິ່ນວ່າຈັ່ງຊີ້ຄັບ ເພື່ອໃຫ້ກະເສດຕະກອນຊະລໍການເກັບກ່ຽວຜົນຜະລິດມັນສຳປະຫຼັງເປັນໄລຍະເວລາ 6 ເດືອນ ຊຶ່ງເປັນຊ່ວງທີ່ຜົນຜະລິດອອກສູ່ຕະຫຼາດຈຳນວນຫຼາຍ ກະເຮັດໃຫ້ລາຄາມັນສຳປະຫຼັງຕົກຕ່ຳ. ທັງນີ້ລັດຖະບານເພິ່ນໄດ້ວາງມາດຕະການແກ້ບັນຫາຢ່າງຕໍ່ເນື່ອງ ແລະ ໂຄງການຊະລໍການເກັບກ່ຽວມັນສຳປະຫຼັງ ເປັນໜຶ່ງໃນມາດຕະການຊ່ອຍເຫຼືອກະເສດຕະກອນຜູ້ປູກມັນສຳປະຫຼັງ. ກະເສດຕະກອນຜູ້ປູກມັນສຳປະຫຼັງທີ່ສົນໃຈເຂົ້າຮ່ວມໂຄງການ ສາມາດຕິດຕໍ່ເພື່ອແຈ້ງຄວາມປະສົງໄດ້ທີ່ ທກສ ທຸກສາຂາທົ່ວປະເທດຄັບ. ນັບຕັ້ງແຕ່ວັນນີ້ຄັບ ເຖິງ 31 ມີນາ 2568 ຄັບ ກະໃນເດືອນນີ້ຄັບພີ່ນ້ອງ ຫຼື ສອບຖາມຂໍ້ມູນທີ່ Call Center 02 555 0555. ທະນາຄານເພື່ອການກະເສດ ແລະ ສະຫະກອນການກະເສດ ກະດຳເນີນການໂຄງການຊະລໍການເກັບກ່ຽວມັນສຳປະຫຼັງ ປີ 2568 ຕາມນະໂຍບາຍລັດຖະບານ ໂດຍຈະປ່ອຍວົງເງິນສິນເຊື່ອລວມໝື່ນກວ່າລ້ານຄັບ ເພື່ອຊະລໍການເກັບກ່ຽວຜົນຜະລິດມັນສຳປະຫຼັງ ເປັນໄລຍະເວລານານ 6 ເດືອນ ເນື່ອງຈາກຊ່ວງເດືອນມົກກະລາເຖິງເດືອນມີນາ ເປັນຊ່ວງທີ່ຜົນຜະລິດມັນສຳປະຫຼັງກຳລັງອອກຫຼາຍ ຈະສົ່ງຜົນໃຫ້ລາຄາມັນສຳປະຫຼັງຕົກຕ່ຳ. ໂດຍໂຄງການນີ້ຈະທຳໃຫ້ກະເສດຕະກອນສາມາດນຳເງິນໄປໃຊ້ເປັນເງິນໝູນວຽນ ແລະ ຄ່າໃຊ້ຈ່າຍທີ່ຈຳເປັນໃນຄົວເຮືອນ ລະຫວ່າງລໍການເກັບກ່ຽວໄດ້ຄັບ. ເງື່ອນໄຂຂອງໂຄງການຄັບພີ່ນ້ອງ ບາດນີ້ເປັນຈັ່ງໃດຄັບ? ໂຄງການນີ້ເນາະ ສຳລັບຜູ້ທີ່ເຂົ້າຮ່ວມໂຄງການຄັບ ຕ້ອງເປັນກະເສດຕະກອນທີ່ຂຶ້ນທະບຽນຜູ້ປູກມັນສຳປະຫຼັງກັບກົມສົ່ງເສີມການກະເສດ ແລະ ຍັງບໍ່ໄດ້ເກັບກ່ຽວຜົນຜະລິດປີ 2567/68 ຄັບ. ຕອນນີ້ກະພີ່ນ້ອງກະເກັບກ່ຽວຜົນຜະລິດໄປຫຼາຍແລ້ວເນາະ. ກະເສດຕະກອນມີສິດເຂົ້າເຖິງມາດຕະການໃນຄັ້ງນີ້ໄດ້ມາກກວ່າ 200,000 ກວ່າຄົວເຮືອນ, ໃຫ້ກູ້ຄົວເຮືອນລະບໍ່ເກີນ 2,500 ບາດຕໍ່ໄຮ່, ບໍ່ເກີນ 20 ໄຮ່ຕໍ່ຄົວເຮືອນ, ບໍ່ເກີນ 50,000 ບາດຄັບ ຕໍ່ຄົວເຮືອນ. ສ່ວນອັດຕາດອກເບ້ຍຄັບ ກະເສດຕະກອນຈະຊຳລະດອກເບ້ຍພຽງຮ້ອຍລະ 1 ບາດຕໍ່ປີ. ສ່ວນທີ່ເຫຼືອ ລັດຖະບານຮັບພາລະຊົດເຊີຍດອກເບ້ຍແທນກະເສດຕະກອນຄັບ ແລ້ວກະໃຫ້ຜ່ອນຜັນເປັນໄລຍະເວລາບໍ່ເກີນ 6 ເດືອນຄັບ ນັບຕັ້ງແຕ່ວັນທີ່ກູ້ ແຕ່ບໍ່ເກີນວັນທີ 30 ກັນຍາ 2568. ກະເສດຕະກອນທີ່ເຂົ້າຮ່ວມໂຄງການພັກຊຳລະໜີ້ໃຫ້ກັບລູກໜີ້ລາຍຍ່ອຍເນາະຄັບ ຕາມນະໂຍບາຍຂອງລັດຖະບານ ທີ່ພັກຊຳລະໜີ້ນັ້ນນະຄັບ. ກະສາມາດເຂົ້າຮ່ວມໂຄງການນີ້ໄດ້ເຊັ່ນກັນຄັບ. ນອກຈາກນີ້ ທກສ ກະຍັງເປີດໃຫ້ກະເສດຕະກອນລູກຄ້າທີ່ໃຊ້ບໍລິການສິນເຊື່ອເພື່ອປູກມັນສຳປະຫຼັງປີ 2567/68 ກະສາມາດຂໍຂະຫຍາຍໄລຍະເວລາຊຳລະໜີ້ເດີມອອກໄປໄດ້ ແຕ່ບໍ່ເກີນ 6 ເດືອນ ນັບຕັ້ງແຕ່ວັນທີກູ້ຄັບ. ນອກຈາກນີ້ ທະນາຄານຍັງເປີດໃຫ້ກະເສດຕະກອນລູກຄ້າທີ່ໃຊ້ສິນເຊື່ອເພື່ອປູກມັນສຳປະຫຼັງປີ 2567/68 ກະຍັງສາມາດຂະຫຍາຍໄລຍະເວລາຊຳລະໜີ້ເດີມອອກໄປໄດ້ບໍ່ເກີນ 6 ເດືອນຄັບ ນັບຕັ້ງແຕ່ວັນທີກູ້ເງິນຕາມໂຄງການຄັບ ແຕ່ບໍ່ເກີນ 30 ກັນຍາ 2568 ຄັບ. ກະເສດຕະກອນລູກຄ້າຜູ້ປູກມັນສຳປະຫຼັງທີ່ສົນໃຈເຂົ້າຮ່ວມໂຄງການຊະລໍການເກັບກ່ຽວ ກະສາມາດຕິດຕໍ່ເພື່ອແຈ້ງຄວາມປະສົງໄດ້ທີ່ ທກສ ທຸກສາຂາທົ່ວປະເທດຄັບ ນັບຕັ້ງແຕ່ມື້ນີ້ເປັນຕົ້ນໄປຄັບ ຈົນເຖິງ 31 ມີນາ 2568 ຄັບ ຫຼືສອບຖາມຂໍ້ມູນເພີ່ມເຕີມໄດ້ທີ່ call center ຄັບ 02 555 0555. ນອກຈາກນີ້ ກະຊວງພານິດເພິ່ນກະຍັງຕິດຕາມສະຖານະການເລັ່ງດ່ວນ ແກ້ບັນຫາລາຄາມັນສຳປະຫຼັງຕົກຕ່ຳຄັບ. ນີ້ກະເປັນໂຄງການຊ່ອຍເຫຼືອຈາກທາງລັດຖະບານຄັບ ບໍ່ແມ່ນເງິນຢຽວຢາຄັບ ບໍ່ແມ່ນເງິນຊົດເຊີຍໃຫ້ ຄືກະເສດຕະກອນຜູ້ປູກເຂົ້າເນາະຄັບ ພີ່ນ້ອງເບິ່ງຂ່າວເພິ່ນແລ້ວຄັບ ກະເປັນເງິນທີ່ເພິ່ນ ໂຄງການນີ້ຄັບ ເປັນເງິນເພິ່ນສິນເຊື່ອໃຫ້ພີ່ນ້ອງກູ້ຄັບ ແຕ່ເປັນສິນເຊື່ອທີ່ກູ້ໃນດອກເບ້ຍຕ່ຳຄັບ ດອກເບ້ຍຮ້ອຍລະ 1 ບາດຄັບຕໍ່ປີ ທີ່ເຫຼືອກະລັດຖະບານເພິ່ນຈະຊົດເຊີຍໃຫ້ຄັບ. ນີ້ກະເປັນໂຄງການດີໆຈາກທາງລັດຖະບານຄັບ. ພີ່ນ້ອງຫຼາຍໆຄົນກະມີຄວາມຄິດ ມີມຸມມອງແຕກຕ່າງກັນຫຼາຍໆຢ່າງເນາະຄັບ. ຖ້າຈະຄິດວ່າເພິ່ນເອົາໜີ້ມາເພີ່ມໃຫ້ກະແມ່ນຄັບ ຖ້າມອງອີກຢ່າງກະຄືເພິ່ນຊ່ອຍເຫຼືອໃຫ້ເອົາເງິນມາໃຫ້ກູ້ໃນອັດຕາດອກເບ້ຍຕ່ຳຄັບ ເພື່ອເປັນເງິນໝູນວຽນໃນຄົວເຮືອນໄປກ່ອນຄັບ ຊ່ວງທີ່ເຮົາຊະລໍເກັບກ່ຽວຜົນຜະລິດເນາະ. ແຕ່ຕອນນີ້ພີ່ນ້ອງເຮົາກະເລີ່ມເກັບກ່ຽວຜົນຜະລິດໄປຫຼາຍແລ້ວຄັບພີ່ນ້ອງ ອີກບໍ່ດົນກະຄົງຈະເບິດແລ້ວເນາະຄັບ. ສຳລັບໂຄງການນີ້ ຫາກພີ່ນ້ອງກະເສດຕະກອນຜູ້ປູກມັນສຳປະຫຼັງສົນໃຈເຂົ້າຮ່ວມໂຄງການຄັບ ຫຼືສອບຖາມຂໍ້ມູນເພີ່ມເຕີມ ກະຕິດຕໍ່ໄດ້ທີ່ ທກສ ທະນາຄານເພື່ອການກະເສດ ສະຫະກອນການກະເສດທຸກສາຂາຄັບ ຫຼືສາຂາທີ່ພີ່ນ້ອງເປັນລູກຄ້າຄັບ ກະລອງຕິດຕໍ່ສອບຖາມເບິ່ງເດີຄັບ. ໂຄງການນີ້ກະເປັນໂຄງການທີ່ລັດຖະບານຄັບ ເພິ່ນມີມາດຕະການຊ່ອຍເຫຼືອກະເສດຕະກອນຜູ້ປູກມັນສຳປະຫຼັງ. ນີ້ກະເປັນຂ່າວສານທີ່ລຸງສອນໄດ້ນຳມາແຈ້ງໃຫ້ພີ່ນ້ອງໄດ້ຮັບຊາບໃນມື້ນີ້ຄັບ. ຄັບ ສຳລັບມື້ນີ້ກະຂອບຄຸນພໍ່ແມ່ພີ່ນ້ອງທີ່ເຂົ້າມາຮັບຊົມ ແລະກະຕິດຕາມຮັບຟັງຂ່າວສານຈາກລຸງສອນຄົນໂນນນາຄັບ. ກະຂໍເປັນກຳລັງໃຈໃຫ້ພີ່ນ້ອງຊາວໄຮ່ມັນສຳປະຫຼັງຂອງເຮົາຄັບ. ເອົາ ສຳລັບມື້ນີ້ກະສະຫວັດດີຄັບ.